ମୁଁ ଜଗନ୍ନାଥ, ମୁଁ ଜଗତର ନାଥ, ମୁଁ ସ୍ରଷ୍ଟା, ମୁଁ ସୃଷ୍ଟି, ମୁଁ ହିଁ ବିଲୟ, ମୁଁ ହିଁ ଧାରଣ କରିଥିଲି ବଳରାମ ଏବଂ ବୁଦ୍ଧ। ମୁଁ ହିଁ ସୃଷ୍ଟି କରିଥିଲି କୁରୁକ୍ଷେତ୍ରରେ ମହାଭାରତ। ମୁଁ, କେବଳ ମୁଁ, ଆଉ ମୁଁ ହିଁ ଆସୁଛି କଳ୍କୀ ରୂପରେ। यदा यदा हि धर्मस्य ग्लानिर्भवति भारत। मुझको तेरी कसम। ତ କିଭଳି। ଚେୟାର ଟିକେ। ହେ तुझसे बिछड़ के मर जाएंगे हम, हम, के मरने से पहले जी ले जरा हम, मेरे सनम, मुझको तेरी कसम। हाँ तो नीली नीली आँखी के सुना रे, ଦିନେ ନାଇଁ ଦେଖିଲେ ରେ ଦିବାନା। ଆକ୍ଚୁଆଲି ଆମକୁ ସବୁ ଭାଇମାନେ ତ ଡାକିଛନ୍, ସବୁ ଅର୍ଗାନାଇଜର ଯେତେ ଭାଇମାନେ ଡାକିଛନ୍, ମୁଖ୍ୟ ହଉଛନ୍ ମୋର୍ ରାଜ ଭାଇ। ମୋର୍ ରାଜ ଭାଇ ଇନ ବଇଛନ୍, ଆର୍ ମୋର୍ ଜିତୁ ଭାଇ, ଆରେ ହାତ ଟିକେ ହଲେଇ ଦିଅ। ଆର୍ ଇନ ଯେତେ ମୋର୍ ଭାଇମାନେ ସବୁ ମୋର୍ ପିଆରା ପିଆରା ଭାଇମାନେ, ସବୁ ପ୍ରମୋଟର ଭାଇମାନେ ମୋର I love you. ହାୟ ତୋର୍ ନୀଲି ନୀଲି ଆଖି କେ ସୁନା ରେ। ଇଆଡ଼େ ମୋର୍ ଭାଇମାନଙ୍କୁ I love you. ଦିନେ ନାଇଁ ଦେଖିଲେ ରେ ଦିବାନା। ତୋତେ ଜୀବନ ଦେଇ ଚାହୁଁଛେ ସୁନା। ହଁ, ଲାଇଟ୍ ବାଲା ଭାଇ, ଲାଇଟ୍ ବାଲା, ଲାଇଟ୍ ବାଲା ଭାଇ, ପୁରା ଟୋଟାଲଟା ଅଫ୍ କର ତ, ଅଫ୍ କର ପୁରା। ଦେଖମା କେତେଟା ଲାଇଟ୍ ଜଲୁଛେ, କେତେଟା ଲାଇଟ୍ ଜଲୁଛେ, ଦେଖମା କେତେଟା ମୋବାଇଲର ଲାଇଟ୍ ଜଲୁଛେ, ଟିକେ ହଲେଇ ଦିଅ। ନାଇଁ ଦିଶବାର। ଓହୋ। Thank you, thank you, thank you. Thank you, all of you. Light ଦିଅ, ଲାଇଟ୍ ଦିଅ। ହାୟ ତୋର୍ ନୀଲି ନୀଲି ଆଖି କେ ସୁନା ରେ, ଦିନେ ନାଇଁ ଦେଖିଲେ।